ܩܕ ܒ2050 ܐܬܘܪ ܩܝܡܐ. Assyria will rise in 2050. ܘܐܬܘܪܝܐ ܚܕܬܐ ܘܣܗܕܐ ܡܬܘܝܐ ܝܢܐ ܐܝܕܐ ܒܐܝܕܐ، ܩܕ ܡܬܝ ܐܢܐ ܣܛܘܢ̈ܐ ܩܕܡܝ̈ܐ ܕܐܬܘܪ ܓܘ ܐܫܘܪ. ܡܠܒܐ ܕܢܘܪܐ، ܥܘܡܩܐ ܕܥܘܡܩܐ، ܒܚܘܬܐ ܕܩܝܡ ܠܦܦܐ ܕܛܘܪܐ، ܡܢ ܗܡܙܡܢ ܕܥܝܒܟ ܫܡܝܐ، ܐܬܘܪܝܐ ܚܕܬܐ ܒܪܝܠܗ. ܫܠܘܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ. 15 ܒܝܪܚܐ ܕ7. ܡܢ ܗܘܝ 15 ܒܝܪܚܐ ܕ7؟ ܐܚܢܢ 15 ܒܝܪܚܐ ܕ7 ܝܘܡܐ ܐܘܠܨܝܐ ܐܠܢ، ܠܐ ܝܘܡܐ ܐܘܡܬܢܝܐ ܐܠܢ، ܡܬܟܬܝܐ ܝܘܡܐ ܕܫܘܬܐܣܐ، ܐܘ ܕܡܫܬܣܢܘܬܐ، ܕܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ 1957، 15 ܒܝܪܚܐ ܕ7. ܐܠܐ 15 ܒܝܪܚܐ ܕ7، ܟܝܬܐ ܡܕܚܪܢܐ ܕܒܢܫܢܐ ܚܪܝܢܝ، ܐܬܝ ܠܘ ܕܘܟܪܢܐ ܘܟܠܙܡ ܕܟܪܝܢܐ ܠܗ ܗܘܣܬܐ. ܗܝ ܐܘ ܡܙܠܐ ܕܐܙܡܐ ܒܝܢܬܝܢܐ ܓܘܫܡܢܐܝܬ ܡܠܦܢܐ ܕܢ ܐܘ ܪܒܐ ܢܝܢܘܣ ܐܚܘ. ܐܠܐ ܠܫܢ ܕܦܐܫ ܚܝܐ ܒܝܢܬܝܢܐ ܟܠܙܡ 15 ܒܝܪܚܐ ܕ7 ܠܐ ܛܥܝܢܐ ܠܗ، ܐܘ ܝܘܡܐ ܕܘܫܘܢܝܐ ܕܡܠܦܢܐ ܕܢ ܐܘ ܪܒܐ ܢܝܢܘܣ ܐܚܘ. 15 ܒܝܪܚܐ ܕ7 ܗܝ ܕܟܬܝܐ ܪܡܚܠ، ܓܡܢܣܝܢܐ ܕܣܝܡܝܢܢ ܚܘ ܬܚܪܙܬܐ ܕܝܠܢܝܬܐ ܥܠ ܐܘ ܡܝܕܢܐ، ܓܡܢܣܝܢܐ ܕܐܘܒܝܢܢ ܚܘ، ܠܟܐ ܥܒܪܝܢܐ ܓܠܒܐ ܒܙܥܘܪܘܬܐ، ܓܕ ܥܒܪܝܢܐ ܙܬܪ ܒܦܝܪܐ ܕܟܬܠܢ، ܕܦܐܫܠܢ ܡܘܡܢܘܚ ܢܦܫܢܐ ܐܘ ܓܒܪܐ ܪܒܢܐ ܕܗܘܠܠܢ، ܟܝܒܢ ܕܡܝܢܐ ܡܘ ܓܒܐ ܕܙܡܝܪܘܬܐ، ܡܘ ܓܒܐ ܕܡܝܡܪܐ، ܡܘ ܓܒܐ ܕܘܪܢܝܐ ܐܘܡܬܢܝܐ، ܡܢ ܗܘܠܗ ܘܡܢ ܛܪܝܠܗ ܒܬܪܗ. ܐܝ ܬܚܪܙܬܐ ܓܕ ܗܘܝܐ ܚܝܬܐ ܪܡܚܠ ܐܝ ܫܥܬܐ ܒ8 ܥܡܝܟܘ. ܐܘܢܐ ܟܬܠܝ ܓܠܒܐ ܫܘܒܗܪܐ ܪܒܐ ܕܟܬ ܗܘܝܢܐ ܐܘܢܐ ܓܕ ܣܡܢܝ ܬܚܪܙܬܬܐ، ܘܚܕܪܘܚ ܡܫܬܘܬܦ ܒܫܘܘܠܐ ܡܕܐ ܚܕܝܪܐ ܓܕ ܗܘܝܢܐ ܕܡܦܢܝܢܐ ܥܠܝܟܘ، ܓܕ ܗܘܝ ܥܡܝ ܚܒܪ̈ܢܐ، ܬܪܝ ܐܘܠܨܝ̈ܐ ܓܠܒܐ ܕܟܬܢܐ ܩܪܝܒܐ ܠܘܡܢܘܚ ܢܦܫܐ ܡܠܦܢܐ ܢܝܢܘܣ ܐܚܘ، ܚܕ ܡܢ ܕܟܬܝܐ ܐܘ ܐܡܢܪܝ ܕܢ ܐܘ ܪܒܐ ܫܦܩܢܐ ܢܝܢܝܒ ܥܒܕ ܐܠܐܚܕ ܠܚܕܘ، ܕܟܬܝܐ ܡܠܦܢܐ ܡܥܬܝܩܐ ܕܙܡܪܠܗ ܓܠܒܐ ܡܡܝܡܪܐ ܕܡܠܦܢܐ ܢܝܢܘܣ ܐܚܘ. ܘܓܕ ܗܘܝ ܥܡܝܢܐ ܐܝ ܡܝܩܪܬܐ ܐܝ ܙܠܓܐ ܐܚܘ ܕܟܬܝܐ ܐܝ ܒܪܬܐ ܕܘܡܢܘܚ ܢܦܫܐ ܢܝܢܘܣ ܐܚܘ. ܪܡܚܠ ܓܕ ܡܢܣܝܢܐ ܕܣܝܡܝܢܐ ܠܗ ܬܚܪܙܬܐ ܕܗܘܝܐ ܐܫܡܐ ܡܫܚܠܦܬܐ ܕܝܠܢܝܬܐ ܕܠܘܝܐ ܒܣ ܡܝܡܪܐ ܘܡܡܠܠܐ. ܓܡܢܣܝܢܐ ܕܗܘܝ ܡܘܣܝܩܝ ܙܬܪ، ܠܐܢ ܐܘ ܒܪܢܫܢܐ ܟܬܠܗ ܙܡܪܝܘܬܐ ܓܠܒܐ ܘܟܬܠܗ ܡܘܣܝܩܝ ܓܠܒܐ. ܥܠ ܐܘ ܕܪܒܐ ܕܝ ܡܘܣܝܩܝ ܘܥܠ ܐܘ ܕܪܒܐ ܕܝ ܐܘܡܬܐ، ܥܠ ܐܘ ܕܪܒܐ ܕܘ ܡܝܡܪܐ ܗܘܠܗ ܐܘܡܬܐ. ܘܐܝ ܐܘܡܬܬܐ ܪܡܚܠ ܓܡܢܣܝܢܐ ܕܘܡܝܢܐ ܘܠܘ ܕܗܘܝ ܦܠܩܐ ܙܥܘܪܐ، ܡܝܢܐ ܓܡܢܣܝܢܐ ܕܦܪܣܝܢܐ ܠܗ ܥܠܝܟܘ، ܥܠ ܐܘ ܕܪܒܐ ܕܝ ܡܘܣܝܩܝ، ܘܥܠ ܐܘ ܕܪܒܐ ܕܘ ܙܡܪܐ ܕܡܠܦܢܐ ܢܝܢܝܒ، ܘܥܠ ܐܘ ܕܪܒܐ ܕܝ ܡܝܩܪܬܐ ܙܠܓܐ ܐܚܘ، ܘܓܕ ܗܘܝܢܐ ܐܘܢܐ ܥܡܝܟܘ، ܓܕ ܗܘܝ ܚܒܪܝ ܕܢܝܐܠ ܠܚܕܘ ܥܠ ܐܘ keyboard، ܓܕ ܣܝܡܝܢܐ ܚܕܐ ܬܚܪܙܬܐ ܐܫܡܐ ܡܫܚܠܦܬܐ، ܠܫܢ ܡܫܡܥܝܢܐ ܘܕܟܪܝܢܐ ܘܡܩܠܣܝܢܐ ܐܘ ܒܪܢܫܢܐ ܒܘ ܫܟܠ ܕܐܚܢܢ ܟܒܥܝܢܐ ܠܗ، ܒܘ ܫܟܠ ܒܚܙܝܬܝ ܕܝ ܚܕ ܡܘܣܝܩܪܐ ܡܘ ܫܟܠ ܟܠܙܡ ܡܝܩܠܣ. ܠܐ ܛܥܝܬܘ ܪܡܚܠ ܐܝ ܫܥܬܐ ܒ8 ܕܥܨܪܝܐ، ܥܠ Assyria TV، ܗܘܐ ܒܘ YouTube، ܗܘܐ ܒܘ Facebook، ܗܘܐ ܒܘ ܕܦܐ، ܦܪܣܘ ܐܝ ܡܘܕܥܢܘܬܬܐ ܪܡܚܠ ܟܢܛܪܝܢܐ ܐܘܡܬܢܝ̈ܐ ܕܟܘܕܥܝ ܡܢܗ ܢܝܢܘܣ ܐܚܘ ܕܡܦܪܓܝ، ܘܕܠܘܕܥܝ ܣܬܐ ܠܫܢ ܕܡܦܪܓܝ ܕܘܕܥܝ ܡܢܝ ܐܘ ܒܪܢܫܢܐ، ܕܟܬܘܐ ܚܘܣܪܢܐ ܪܒܐ ܕܐܙܝܐ ܡܚܝܐ، ܐܠܐ ܒܫܪܪܐ ܗܠ ܠܥܕܐ، ܠܐ ܬܘܚܬܐ ܢܫܐ ܠܡܕ ܠܗ ܕܘܟܬܐ ܕܘ ܒܪܢܫܢܐ ܒܘ ܡܕܐ ܕܣܡܠܗ، ܟܬܠܢ ܣܒܪܐ ܓܕ ܢܦܩܠܢ ܐܘܡܬܢܝ̈ܐ، ܓܕ ܢܦܩܠܢ ܢܚܫܪܬܢ̈ܐ، ܓܕ ܢܦܩܠܢ، ܐܠܐ ܗܠ ܐܕܝܘܡܐ ܕܘܟܬܐ ܕܡܠܦܢܐ ܢܝܢܘܣ ܐܚܘ ܢܫܐ ܠܡܝܕܐ ܠܗ. ܒܣܒܪܐ ܪܒܢܐ ܪܡܚܠ ܕܘܒܝܢܢ ܚܘ ܬܚܪܙܬܐ ܒܣܡܬܐ ܚܕ ܡܠܢ، ܦܘܫܘ ܥܡܝܢܐ ܪܡܚܠ ܐܝ ܫܥܬܐ ܒ8 ܕܥܨܪܝܐ ܥܠ Assyria TV، ܒܫܝܢܐ ܒܫܠܘܡܐ ܟܠܝܟܘ. ܐܬܘܪ ܦܝܫܐ ܘܙܒܢܐ ܒܫܬܩ، ܐܬܘܪ ܦܝܫܐ ܘܬܐܪܝܟ ܒܣܓܕ، ܐܬܘܪ ܦܝܫܐ ܘܒܘܪܓܐ ܒܝܣܩ، ܐܬܘܪ ܦܝܫܐ ܘܗܝܟ ܠܐ ܢܦܠܐ.